ଆରେ, କୁଆଡ଼େ ବାହାରିଲେ ଆଜ୍ଞା? ଏଠି ଘରେ ବିଜାର ଲାଗିଲା, ସେ ମାଇକିନା ସାଙ୍ଗରେ ବସିକିରି କେଚେ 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 କେଚେରେ। କି ବେ, ଗୋଟେ ଘେରାଟେ ମାରିକି ପଳାଇଲେ ବଢ଼ିଆ ଲାଗିବ। ହେଲା ଆଉ। ଯେ ହେଲମେଟ? ହେଲମେଟ? ହଁ। ତୁମ ତ ସେ ହେଲମେଟ ଲଗେଇଲେ ବାଳ ଯାକ ଚାପି ଯାଉଛି। ଆମକୁ ବାଳ ଉଡୁଥିବାର ସେ। ଶାହରୁଖ ଖାନ ଭଳିଆ ଟାଉନରେ ବୁଲିବା ନା ନାଇଁ? ହେଲା ଆଉ। ସେଟା ଟିକେ ଷ୍ଟାଇଲ ମେଣ୍ଟେନ ଭାଇ। ତାପରେ ହାଣ୍ଡି ପାଣି ମାଇକିନା ମାନେ ପାଣି ହାଣ୍ଡି ଧରିଲେ ଯେମିତି ଓଜନ ଲାଗିବନି କି? ସମାନ ସେମିତି ଓଜନ ଲାଗିବ। ହେଲମେଟ ଥିଲେ ଗୋଟେ ମୁଣ୍ଡ ବଥା। ଯେ ପୁଲିସ ଧରିବ। ପୁଲିସ ବୋଇଲେ ମତେ ଧରିବ କି? ପୁଲିସ ମତେ ଡରୁନି, ପାଣି ପିଇ ମତେ ଧରୁ ତ। ଜାଣିଛି। ତମେ ଭଲ ଲୋକ ମତେ। ହଁ, ଷଣ୍ଢକୁ ଲୁଙ୍ଗି ପିନ୍ଧେଇବ କି? ମତେ ପଚାରୁ ତ ଦେଖିବା। ହଁ, ଆମେ ସେ ସବୁ ଛାଡ଼। ହଏ, ହଏ। ନାଇଁ, ତମକୁ ଜଣା ନାହିଁ। ହେଲମେଟ, ହେଲମେଟ ଡରୁଛ କି ସେ ତମେ? ଡରୁଛ କି ତୁମେ? ହଉ ଆଜ୍ଞା, ହଉ। ଡର ନାହିଁ। ଆରେ ଆଜ୍ଞା, ଗଲା ବେଳୁ ହେଲମେଟ ନଥିଲା, ଏବେ କିସ ହେଲମେଟ ପିନ୍ଧିକରି ଆଇଲେ? ବୋଇଲେ କିଛି ନାହିଁ, ହେଲମେଟ ବୋଇଲେ କେତେ ଇମ୍ପୋର୍ଟାଣ୍ଟ ଜାଣିଛ ନା ତମେ? ଆହୁରି କି? ହେଲମେଟ ନାଇଁ ବୋଇଲେ ପୁଣି ମଣିଷ ନାଇଁ। ହେଲମେଟ ଥିଲେ କା ମଣିଷ ମୁଣ୍ଡ ବଞ୍ଚିବ କେମିତି? ଶୁଣ, ଭାରତ ବର୍ଷରେ ଯେତେ ଆକ୍ସିଡେଣ୍ଟ ହେଇନି କି, ହେଲମେଟ ନଥିବା ଲୋକ ପୁଣି ପାଚେଡ଼ି ହେଇଯାଇଛି, ପୁଣି ମୁଣ୍ଡ ପେଚ ପିଚା। ମଣିଷ ମରିଛନ୍ତି ହେଲମେଟ ବିନା ପୁଣି। ତେଣୁ ହେଲମେଟଟା ନିହାତି ଦରକାର ହେ। ଆଉ ଭଲ ଲାଗିଲା। ଯେ ବାଳ କେମିତି ଉଡ଼ିବ, ଶାହରୁଖ ଖାନ ଭଳିଆ କେମିତି ଦିଶିବ? କହିଦେଲି ସିନା। ଆକ୍ଚୁଆଲି ହେଲମେଟ ସେ ଲାଗୁଥିଲା। ଏବେ ନାଇଁ କି କହୁନ, 3000 ଫାଇନ୍ ଦେଲେ, 3000 ଫାଇନ୍ ଦେଲା ପରେ ଏବେ ହେଲମେଟ ନାଇଁ କି ଆଉ ପାଣି ହାଣ୍ଡି ଭଳିଆ ଲାଗୁନି ଏବେ, ମାଇକିନା ମନର ମଥାମଣି ଭଳିଆ ଲାଗୁଛି, ମାଇକିନା ମନର ମଥାମଣି। ଯାହା ହଉ। ମତେ କେମିତି ଫିଲିଂ ଜାଣିଛ ନା? ମୁଇଁ ଆକବର, ମୁଇଁ ଜାହାଙ୍ଗୀର, ମୁଇଁ ଔରଙ୍ଗଜେବ, ମୁଇଁ ଆକବର, ରଜାର ମୁକୁଟ ଭଳିଆ ଲାଗୁଛି, ଜାଣିଛ ନା ଏଇଟା? ଏବେ ଗୋଟେ ଗଛ ଗୋଟେ ମଣିଷ ଥିଲା ନି କେ, ଏବେ ତା ସାଙ୍ଗେ ଆଉ ଗୋଟେ ଜୁଡ଼ିଲା ସରକାର। ଗୋଟେ ଗଛ ଗୋଟେ ମଣିଷ, ଗୋଟେ ହେଲମେଟ ଗୋଟେ ମଣିଷ। ମତେ ପଡଲା, ପଡଲା। ଗାଁର ସମସ୍ତଙ୍କୁ କହିଦିଅ ହେ। ହେଲମେଟ ନାଇଁ ବୋଇଲେ ଫାଇନ ପଡିଥିଲେ କହିଦିଅ ଟିକେ। ହଉ, ହଉ। ଏଠି ମାଇକିନା କହିବନି ହେ। ନାଇଁ, ନାଇଁ। ମୁଇଁ ପୁଟାଣି ଚୁଚାରେ କହିଦେଇ ପଳାଇଛି। ପୋଲିସ ଦେଇଛି। ହଁ, ହଁ। ଫାଇନ କଥା କହିବନି। ହଉ, ହଉ, ହଉ।